କେତେବେଳେ କେତେବେଳେ ଲାଗେ ପୋଲିସ ହେଇଥିଲେ ଆକ୍ଚୁଆଲି ଭଲ ହେଇଥାନ୍ତା, ଗୋଟେ ପୋଲିସ ଚାକିରି କରିଥିଲେ ମଜା ଆସିଥାନ୍ତା। ଏଇ ରାସ୍ତାରେ ଯେଉଁ ସବୁ ରଙ୍ଗ ସାଇଡ଼ରୁ ଆସୁଛନ୍ତି, ଓହ୍ଲେଇଥାନ୍ତି, ବୋକାସୀମାନଙ୍କ ଗାଣ୍ଡି ଫୁଟେଇଥାନ୍ତି, ଏଡ଼େ ହରାମି କୁଆଡ଼ୁ କୁଆଡ଼ୁ ଆସୁଛନ୍ତି ଠିକ ନାହିଁ। ବିଜ୍ଞାପନ ସରିଲା, ଭିଡିଓ ଦେଖ। ଆଜି ସଣ୍ଡେଟା ହେଇଯାଇଛି ଟୋଟାଲ ୱେ, ସକାଳୁ ସକାଳୁ ଉଠି ରାଇଡ୍ ଟୋଟାଲ କ୍ୟାନସଲ, ତାପରେ ଆମର ଆଜି ଦୁଇ ତିନିଟା ଭିଡିଓ ଥିଲା, ସେଇ ଦୁଇ ତିନିଟା ଭିଡିଓ ଯାକ କ୍ୟାନସଲ, ତାପରେ ଯାଇକି ରାତିରେ ଗୋଟେ ସାଙ୍ଗର ବାହାଘର ଥିଲା, ଗୋଟେ ମସ୍ତ ବାରାତ ଡ୍ୟାନ୍ସ ହେଇକି ବଢ଼ିଆ ଗୋଟେ ଭିଡିଓଟା ଆସିଥାନ୍ତା, ସିଏ ବି ଟୋଟାଲ କ୍ୟାନସଲ, ସେ ଭିଡିଓ ବାକି ଆସିପାରିବନି। ରିଜନ୍ ଇଜ୍ ମୋର ଖାଲି ସେଇଦିନ ମୁଁ ସେ ଦୁଇ ଦିନ ଏବେ ଛୁଟି ହେବ ବୋଲି ଟିକେ ଏକ୍ସଟ୍ରା ୱାର୍କଆଉଟ୍ କରିଦେଲି, ଏଇଠୁ ଗୋଟେ କ'ଣ ରଙ୍କା ଟାଇପ୍ର ପସ୍ତି ଯାଉ ମାନେ ସିଧା କରି ହେଉନି। ଆଜି ସକାଳେ ରାଇଡ୍ରେ ମୁଁ କାଲି ରାତିରେ ଅଲରେଡ଼ି ବାଇକ୍ ଫାଇକ୍ ଆମେ ରେଡ଼ି କରିଦେଇଥିଲୁ ବିକାଶ ମାନେ ଆସିକି, ସକାଳୁ ଉଠି ଯେତେବେଳେ ବାଇକ୍ ପରେ ଖାଲି ମୁଁ ବସି ଯାଉ ମାନେ ବୁଲେଇ ହିଁ ହେଲାନି, ଏଇଟା ଏତେ ଦରଜ ହେଇଯାଇଛି ତମକୁ ଛଡ଼ା, ମାନେ ବହୁତ ବର୍ଷ ପରେ ଆଜି ଫାର୍ଷ୍ଟ ଟାଇମ୍ ପାଇଁ ରାଇଡ଼୍ଟା ମୋତେ କ୍ୟାନସଲ୍ କରିବାକୁ ପଡ଼ୁଛି, ମାନେ ପୁରା ଟୋଟାଲ ଦିନ ବର୍ବାଦ। ବାକି ଆଜି ମୁଁ ବହୁତ ଦିନ ପରେ 5-6 ଘଣ୍ଟା କାମ ନ କରି ଟିକେ ବସିଲି, ନହେଲେ ସବୁଦିନ କେତେବେଳେ ବି ରେଷ୍ଟ ନଥାଏ, ସାଙ୍ଗେ ସାଙ୍ଗେ କାମ, ସାଙ୍ଗେ ସାଙ୍ଗେ ଭିଡ଼ିଓ, ସାଙ୍ଗେ ସାଙ୍ଗେ ଏଡ଼ିଟ୍, ସାଙ୍ଗେ ସାଙ୍ଗେ ଅଫିସ, ତାପରେ ମାନେ ଗୋଟେ ପରେ ଗୋଟେ ଆସୁଥାଏ। ଆଜି ବହୁତ ଦିନ ପରେ ଗୋଟେ ଲମ୍ବା ଗୋଟେ 6-7 ଘଣ୍ଟା ଗୋଟେ ରେଷ୍ଟ ନିଆହେଲା। ଏନିୱେଜ୍ ଏବେ ଗୋଟେ ଆମର ମୋନାଲର ରିଚ୍ର ଗୋଟେ ତା ସାଙ୍ଗର ଗୋଟେ ଛୋଟ ସାଙ୍ଗର ତାର ଗୋଟେ ବର୍ଥଡ଼େ ଅଛି, ତା ବର୍ଥଡ଼େଟାକୁ ଯାଇକି ଆସିବ, ତାପରେ ଯାଇକି ଆସିଲେ କଥାବାର୍ତ୍ତା। ଲେଡ଼ିଜ୍ମାନଙ୍କର ସବୁ କାମ ଲେଟ୍, ବାଥରୁମ୍ରେ ପଶିଥିବେ ତ ପଶିଥିବେ, ରେଡ଼ି ହେଉଥିବେ ତ ହେଉଥିବେ, ଜୋତା ପିନ୍ଧୁଥିବେ ତ ପିନ୍ଧୁଥିବେ, ଆସୁଥିବେ ତ ଆସୁଥିବେ, ମୁଁ ପଶିଲି ବାହାରିଲି ରେଡ଼ି, ଏମାନେ ଏବେ ଯାଏଁ ଆସିନାହାନ୍ତି, ଅଧଘଣ୍ଟା ହେଲାଣି। ଓଇ କୁଆଡ଼େ ବାହାରିଲୁ ତୁ, ୱେର୍ ୟୁ ଲିଭିଙ୍ଗ୍ ଟୁ, କୁଆଡ଼େ ଯାଉଛୁ କୁଆଡ଼େ? ତା ଫ୍ରେଣ୍ଡର ବର୍ଥଡ଼େ ଅଛି ନା। ଓ ଆଜି ସାଙ୍ଗର ବର୍ଥଡ଼େ କି? ନାଚ ଗୀତ ହବ କି? ତମମାନେ ଲାଗୁଛ ଠିକ ଗୋଟେ ପାର୍ଟିକୁ ଆସିଛ ଭଳିଆ, ଠିକ ରେଡି ଫେଡି ହେଇକି। ଓଇ ତା ଡ୍ରେସ ଦେଖ, ଶୁଣ ଗାଡି ତ ମୋର ପଶି ପାରିଲାନି, ସେଇପାଇଁ ତ କହୁଛି ଆଉ ଗୋଟେ ମିନି କୁପର ଦରକାର, ଆଉ କୁଆଡ଼େ ଗୋଟେ ଆସି ହଉନି, ଚାହିଁଲେ ବି କୁଆଡ଼େ ଆସି ହେଉନି। ଏଇ ସ୍ପୋର୍ଟସ୍ କାର୍ କଦଳୀ କାର୍ରେ ଏଇଆ ହେଲା ଟେନସନ୍, କୁଆଡ଼େ ଗୋଟେ ଚାହିଁଲେ ବି ଆସିପାରିବନି। ଏବେ ଏଇଠି ଯେମିତି ରାସ୍ତାଟା ହେଇଛି, ସେଇଠୁ ବାହାରୁ ବାହାରୁ ଏଇ ଗାଡ଼ିଟା ରହିଗଲା, ଆଉ କୁଆଡ଼େ ଆସିପାରିଲାନି। ଏବେ ଲାଷ୍ଟ ଏବେ ଆମେ 0.5 କିଲୋମିଟର ଚାଲି ଚାଲିକି ଯିବୁ, ଏଇ ବାଟରେ ଆସିପାରିବ, ଏଇ ଯେଉଁ ମଝିରେ ଯେଉଁ ଟିକେ ଉଠା ଉଠା ଅଛି, ଢଡ଼ା ଢଡ଼ା ବାଜି ବାଜିକି ଯିବ। ଶୁଣ ତାକୁ ଖାଲି ନା ସଜେଇକି ରଖ ଘରେ, ହେଲା? କେଉଁଟାକୁ? ସେଇଟା ଗୋଟେ ବକ୍ସରେ ସଜେଇକି ରଖ, ମାନେ କୁଆଡ଼େ କାମର ନାହିଁ, ଗୋଟେ କୁଆଡ଼େ ଗୋଟେ ଯାଇପାରୁନି କିଛି, ଖାଲି ଏଇ ପୁରୀ ପାଇଁ ସ୍ପିଡ଼ରେ ଚଲେଇକି ଯିବା ପାଇଁ ଖାଲି ହେଇଛି। ଆଉ ତମମାନଙ୍କର ମାସ୍କ କୁଆଡ଼େ ଗଲା? ତମମାନେ ଯଦି ରେଡ଼ି ହେଇକି ଆସିଛ, କିଛି ହେଇ ମାନେ ତୁ ତ ପିନ୍ଧୁ ପିନ୍ଧୁ ତାକୁ ହି ପିନ୍ଧୁନୁ, ପିନ୍ଧେଇ ଦେବି ବର୍ଥଡେ ବୟ ର ଗୋଟେ ବି ଫଟୋ ନାହିଁ, ସେ ଲୋରେଞ୍ଜ ଜିବିଟା ଏଇଠି ଖାଲି ଚାର୍ଜ ଡାଉନ ସ୍ମାଇଲ କରିଦେ, ଟିକେ ପୋଜ୍ ଦେଇଦେ, ସେ କ୍ୟାମେରା ଦେଖିକି ପୋଜ୍ ଦେଇଦେ ଟିକେ। କଲେଜ ରେ କଣ କରୁଛୁ? ସେ ଯାଇଥିଲା ପିକକ୍ ଦେଖିବା ପାଇଁ, ପିକକ୍ ଜାଗାରେ ଲାଷ୍ଟରେ ଡଗ୍ ଡଗ୍ ଦେଖିକି ଆସିଲା। ଟେନସନ୍ ମେ ଆ ଗୟା, ଇତନା ଲୋକ ବୋଲ ରହେ। ତୁମେ ବି କୁଛ ହ୍ୟାପି ବର୍ଥଡେ, ହ୍ୟାପି ବର୍ଥଡେ କହି ଦେ ଆଉ ଥରେ, କହି ଦେ ଟିକେ। ନାଇଁ ସେ ବର୍ଥଡେ କେବେ ଅଛି ତମର? ଏଥର କହି ସାରିଲାଣି, ଆଉ ଆସିବାର ଥିଲା ଆସିବ ନହେଲେ ନାହିଁ। ନାଇଁ ସେ ତମ ବର୍ଥଡେ କେବେ? ଖିଚୁଡ଼ି ବି ହେଇଥିଲା ଛୋଟ ପିଲାଙ୍କ ପାଇଁ, କିଛି ଖାଇଲାନି। ଖାଇଲୁ କଣ?
फ्रेंच फ्राइज खायला खाली चप्पल हैप्पी बर्थडे की मिनटी कोई दे हैप्पी बर्थडे हैप्पी बर्थडे चलो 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 वो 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 जीवा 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 चलो की स्टॉप कर दे लो बेटा की स्टॉप कर दे देखी लो तू जाने थिरु गट्टा एडी स्टॉप हे बोली की हां जाने छी एते ओ करे लाइट को डाइटा की लाइट टी बंद कर दे रह तू बंद कर लाइट टी बंद कर दे बस गट्टी स्टार्ट कर दे मुंडा की स्टार्ट कर दे एट ही स्टार्ट हो नहीं की मुकर दे भी ये देख ये बिस्की चले दो बरे सी नहीं जी बपरा चले मैंने एमबी दे आज चीनी सदर चले दो बगट्टा उफ उफ बाप रे तू जानती लो एमबी दे बुलांती बोली की क्या कौन है से तो सीखियो डू आगे सी सी की जो में भी गाड़ी इतने कोड तमन करे बे आमर पेटा सबु दिनर सेशन आमर एटा सबु दिनर सेशन तू उपरे सोई थिवु आमे तळ को आसीबु मुमरे एठी मोबाइल रे ऑफिस रे मेसेज बडा सो रिप्लाई करू एठी बसी खाली गाडी चलेबो गीत सुनेबो आ ता भीतर एठी मेन्यू सबु जको से माने घांडी देथियो कोडी कोन अछि त बॉर्डर तमे आसीगुल तापर आसला पर आउ गोटे पार्टी सेही पार्टी को जीवा पडियो सेही पार्टी टा खतम करिके आसी फेर से आसला लुपे राती गोटे दीटा बाकी आउ गोटे हला कि बे रिच रो बर्थडे अछि 16 दिन हम भाबु जे आमे कोन करू मनलु जे पछे तार कोन प्लान है 16 दिन रा जो बर्थडे अछि या त सेनो पूजा होके नॉर्मली हमर से तळे सत्य नारायण पूजा गोटे कर मो बेल भी सही होता तो सही दिन मे भी पूजा हम एंड बर्थडे गोटे छोटे सेलिब्रेशन मे भी हमें किसी दिन पर कर पूजा ये दीटा जाक माँ गोटे दिन कर देवे जो दिन पूजा हम से ना से खाबन ये खाबन से खाने पिज रसुण खाइबन से जो आम पार्टी से आउट को गोटे कर मे भी आम गोटे सत्यनारायण पूजा जब हम गोटे कर देखिए कौन गोटे प्लान कर बर्थडे आस प्लान कौन कल हाँ पर बर्थडे आसूची बर्थडे तो सब वर्ष तार सत्यनारायण पूजा हुए तो ये वर्ष भी सेमती हल्ला वाला अच्छे पूजा तापर भाभी पूजा तो सका सन्ध्या गोटे प्लान करुचे तार जमती कि तार सब गैदरिंग गोटे छुआ मान कर तार गोटे बच्चा पार्टी सब बच्चा पार्टी गोटे गोटे छोटे गोटे पार्टी रखे बट से दिन तो हो पार ना फिर के तो ठीक है पर डेट बाकी यू हैव टू डू द अरेंजमेंट्स आई वोंट हैव टाइम तो ते भाभी करियो पड़े प्लान ता करू छी मु बत्ते भी अपन कर तार हम तमो फ्रेंड्स मन मुडा कि बके हां नो आई डोंट थिंक सो एथर तू खाली से बच्चा पार्टी मुडा नले से मॉम एंड किड्स मो भाभी छी हां से मॉम एंड किड्स गोटे थीम बेस्ड कर देओ से प्लान करो किड्स हेले बढ़िया रहबो तल से या प्लान करी करो कोनो तल से या देखिया कोनो प्लान होउ छे कि पूजाटा सरु तापर केमती कोनो पार्टीटा करी सेटा हेल तो वीडियो आसीबो चलो ओडरो जु